ଆଗୋ, କାଣା କହୁଛ ତୁମେ କହ ତ? ଇ ରାଧିକା ବୋଇଲେ ମୋହନ ଶୁଣ। କହିଦେବ ବାପ ଗୋ ପୂର୍ବ ଜନମ ଯେ ମୋହନ ଶୁଣ। ବାବୁ ଗୋ। ଓ ମାଇ। କେଉଁ ପାପ କରିଥିଲେ ତୁମର ମାତା ପିତା? କେଉଁ ପାପ କରିଥିଲେ ତୁମର ମାତା ପିତା? ବନ୍ଦୀ ଘରେ ହେଲା ଗୋ ଜଗତ କରତା ଯେ ତୁମର ମାତା ପିତା। ଆଜିକାଲି କଲି ଯୁଗେ ଯିଏ ଯଦି ଭୁଲ କାମ କରବା ବୋଇଲେ ସରକାର ମାନେ ତାଙ୍କର ଲାଗି ଆଇନ ରଖିଛନ୍। ଆଇନ ରଖିଛନ୍। ପୋଲିସ ବାବୁ ମାନେ ବାନ୍ଧି କରି ନେଇ କରି ଜେଲ ଭିତରେ ଭରି କରି ମାଡ଼ ଦେସନ୍। ହେଲେ ଦ୍ୱାପର ଯୁଗରେ ତମର ମା ବାପା କେଁ ଭୁଲ କରିଥିଲେ, କେଁ ଗୁହ୍ନା କରିଥିଲେ, ଦେବକୀ ଏବଂ ବସୁଦେବ, ତାଙ୍କୁ ନେଇ କରି କଂସ ତାର ବନ୍ଦୀ ଘରେ ବାନ୍ଧି କରି ରଖିଥିଲେ। ବନ୍ଦୀ ଘର ବେଲେ ବାବୁ ଜେଲ ସଙ୍ଗେ ସମାନ। ଜେଲ ସଙ୍ଗେ ସମାନ ହେଟା ଜେଲ ଘର। ହଁ। ଆଗ ରାଜା ମାନେ ଆଦେଶ ଦେ, "ଏ, ମୂର୍ଖକୁ ନିଅ, ବନ୍ଦୀଶାଳାରେ ବାନ୍ଧି କରି ରଖ।" ହେ ତମର ମା ବାପା ଏନ୍ତା କେଁ ଭୁଲ କଲେ ଯେ ବନ୍ଦୀ ଘରେ କଂସ ବାନ୍ଧି କରି ରଖିଥିଲେ? ଯଦି ବାନ୍ଧିଥିଲେ ବୋଇଲେ କେତେଟା ରସିରେ ବାନ୍ଧିଥିଲେ ବୋଇଲେ କେତେ ଗଣ୍ଠି ପଡ଼ିଥିଲା, ଆଉ କଡ଼ାରେ ବାନ୍ଧିଥିଲେ ବୋଇଲେ କେତେଟା କଡ଼ାରେ ବାନ୍ଧିଥିଲେ, ସେ କଥା ମତେ କହ। ଆଗୋ ଶୁଣ ଶୁଣ ସଖୀ, ପଚାରିଲ ଯାହା ଗୋ, ସଂଶୟ ଫିଟାଇ କହୁଛି ତାହା। ମାଇ ଗୋ, ଆଗୋ କେତୁ ବ୍ରହ୍ମା ବୋଲି ଗୋ ଜଣେ ଋଷି ଥିଲେ, ଭାରିଯାକୁ ଘେନି ତପକୁ ଗଲେ ଗୋ, ମଧ୍ୟ ତିଥିରେ ପ୍ରବେଶ। ଆହା, ମଧ୍ୟ ତିଥିରେ ପ୍ରବେଶ। ମାଇ ଗୋ, ଯତନ କରିଣ ଗୋ କୁଶ ଶୁକାଇଲେ, କପିଲା ତା କଳା ଗ୍ରାସ ଗୋ ରାଧିକେ, କପିଲା ତା କଳା ଗ୍ରାସ। ଏ ଗୋ ମାଇ। ହଁ ବାବୁ। ପୂର୍ବ ଜନ୍ମରେ ମୋର ବାପା ଥିଲେ କେତୁ ବ୍ରହ୍ମା ବୋଲିକରି ଗୋଟେ ଋଷି। ହଁ। ସେତେବେଳେ ନଦୀ କୂଳରେ ତପସ୍ୟା କରିବାକୁ ଯାଇଥିଲେ। ଆଚ୍ଛା। ସେ ନଦୀ କୂଳରେ କୁଶଖର କାଟିକରି ସେ ଯତ୍ନ ଭାବରେ ଶୁଖେଇଥିଲେ। ହଁ, ହଁ, ହଁ। ତ ସେ କୁଶଖରକେ କପିଲା ଗାଈ ଯାଇକରି ଖାଇ ଦେଇଥିଲା। ହଁ। ଆଗୋ ମାଡ଼ ମାରି ଋଷି ବନ୍ଧନ କଲେ, ସୁରଭି ଆସିଣ ତାହା ଦେଖିଲେ। ହଁ, ସୁରଭି ଆସିଣ ତାହା ଦେଖିଲେ। ଆଗୋ ସେ ଋଷିକୁ ଶାପ ବିହିଲେ। ବିହିଲେ। ଆଗୋ ଗୁରୁ ସେବା କରି ଗୋ ଜ୍ଞାନ ମୁଁ ପାଇଛି। ହଁ। ଜ୍ଞାନ ସହଜେ ନ ମିଲେ ଗୋ ରାଧିକେ। ସତେ। ଜ୍ଞାନ ସହଜେ ନ ମିଲେ। ମାଇ ଗୋ। ହଁ ବାବୁ। ସେତେବେଳେ ସେ ଋଷିମୁନି ସେ କପିଲା ଗାଈକେ ବାନ୍ଧିକରି ଯେତେବେଳେ ମାଡ଼ ଦଉଥିଲେ, ହଁ, ହଁ। ତ ସେତ୍କି ବେଲେ କପିଲା ଗାଈର ତାଙ୍କର ମା ହଉଛନ୍ତି ଇଏ ସୁରଭି। ସୁରଭି ଗାଈ। ହଁ। ସେ ସୁରଭି ଗାଈ ଆସିକିରି ସେନୁ ଦେଖିକିରି କହେଲେ, ହଁ। ଧନ୍ୟ ତୁମେ, ଇ ଛୁଆ ଲୋକ ତୁମର ଖାଇଦେଲା ତ ଖାଇଦେଲା, ଫେର୍ ବି ତୁମେ ବାନ୍ଧିକିରି ଯେନ୍ ମାଡ଼ ଦଉଛ, ପୂର୍ବ ଜନ୍ମରେ ତମକୁ ବି ଯେ ବି ବାନ୍ଧିକିରି ମାଡ଼ ଦେବା, ହଁ। ବୋଲିକିରି ସେ ଅଭିଶାପ ଦେଇଥିଲେ। ସୁରଭି ଗାଈ। ସୁରଭି ଗାଈ ସେ ଋଷିମୁନିକେ ଅଭିଶାପ ଦେଲେ। ଅଭିଶାପ ଦେଲେ। ତାପରେ କାଣା ହେଲା ବାବୁ? ଆଗୋ ମାଡ଼ ମାରି ଋଷି ବନ୍ଧନ କଲେ, ସୁରଭି ଆସିଣ ତାହା ଦେଖିଲେ। ଆହା, ସୁରଭି ଆସିଣ ତାହା ଦେଖିଲେ। ଆଗୋ ସେ ଋଷିକୁ ଶାପ ବିହିଲେ। ବିହିଲେ। ଆଗୋ ସେ ଋଷିକୁ ଗୋ ଶାପ ବିହିଲେ। ହଁ। ଆଗୋ ଗୁରୁ ସେବା କରି ଗୋ ଜ୍ଞାନ ମୁଁ ପାଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଜ୍ଞାନ ସହଜେ ନ ମିଲେ ଗୋ ରାଧିକେ, ଜ୍ଞାନ ସହଜେ ନ ମିଲେ। ଯୋଡ଼ି ବୋଲନ୍ତି, ଭୂମାତା ଗୋ ମତେ କରନ୍ତୁ ମୁକ୍ତି। ଆହା, ଭୂମାତା ଗୋ ମତେ କରନ୍ତୁ ମୁକ୍ତି। ଆଗୋ ସୁରଭି ବୋଇଲେ ହେଉ ପ୍ରାପତ। ପ୍ରାପତ। ଆଗୋ ଦେବକୀ ବସୁଦେବ ନାମକୁ ବହିଣ। ଆହା। ଥିବ କଂସ ବନ୍ଦୀ ଘର ଗୋ ରାଧିକେ ଯିବ ଦ୍ୱାପର ଯୁଗର। ତ ପୂର୍ବ ଜନ୍ମରେ ତମର ବାପା ଥିଲେ କେତୁ ବ୍ରହ୍ମା। କେତୁ ବ୍ରହ୍ମା। ତପସ୍ୟା କରବା ପାଇଁ ଗୁଟେ ନଦୀ କୂଲକେ ଯାଇକରି ତପସ୍ୟା କଲେ। ହଁ, ହଁ। ତ ସେ ତପସ୍ୟା ଜାଗାରେ କୁଶଖରକେ କାଟିକରି ଶୁଖେଇଥିଲା। ସେ କୁଶଖରକେ କପିଲା ଗାଈ ଆସିକରି ଭକ୍ଷଣ ଖାଇ ଦେଇଥିଲା। ତ ଋଷିମୁନି ରାଗ ହେଇକରି କପିଲା ଗାଈକେ ବାନ୍ଧିକରି ମାଡ଼ ମାଇଲେ। ତ କପିଲା ଗାଈର ମା ସୁରଭି ଗାଈ ଆସିକରି ଋଷିମୁନିକେ ବୁଝଉଛନ୍, ମୋର୍ ଛୁଆ ଖାଇଦେଲା ତ ଖାଇଦେଲା, ତୁଇ ତାକେ ଯେନ୍ ବାନ୍ଧିକରି ମାଡ଼ ମାରୁଛୁ, ମୁଇଁ ତତେ ଅଭିଶାପ ଦଉଛେଁ, ପୂର୍ବ ଜନ୍ମରେ ତୁଇ ଯଦି ଜନ୍ମ ହେବୁ ବୋଇଲେ ତତେ ବି ହେନ୍ତା ଦିନେ ନା ଦିନେ ଜଣେ ଲୋକ୍ ବାନ୍ଧିକରି ମାଡ଼ ମାରବେ। ମାଡ଼ ଦେବା ବୋଇଲେ। ତ ସୁରଭି ଗାଈର ଅଭିଶାପ କାରଣରୁ ତମର ବାପା ବସୁଦେବକେ କଂସ ବାନ୍ଧିକରି ବାନ୍ଧିକରି ରଖିଥିଲେ। ଆଚ୍ଛା, ତମେ ତ ବନ୍ଦୀ ଘରେ ଜନ୍ମ ହେଲ ତାହେଲେ? ହଁ ମାଇ। ଯଦି ବନ୍ଦୀ ଘରେ ଜନ୍ମ ହେଲ ବୋଇଲେ ଦ୍ୱାପର ଯୁଗରେ କଂସକେ ସମସ୍ତେ ଡରୁଥିଲେ ବାବା। ଡରୁଥିଲେ ପୁତା। ଆଉ ଆଜିକାଲି ମା ମାନକେ ଯଦି ଛୁଆଲି କରବେ ବୋଇଲେ ପାଞ୍ଚଟା ଛଅଟା ଲୋକ୍ ଯାଇକରି ଛୁଆଲି କରସନ୍। ଏ ମା, ମୋର୍ ମା, ମୋକେ ପେଲା ଯେ କେନୁ 13 ଲୋକ୍ ଯାଇଥିଲେ ଆମ। ହେଲେ କୃଷ୍ଣ ଯେତେବେଲେ ବନ୍ଦୀ ଘରେ ଜନ୍ମ ହେଲେ, ହଁ। ସର୍ବପ୍ରଥମେ କୃଷ୍ଣକେ କିଏ ଯାଇକରି ଧରିଥିଲେ? ଆଉ କାଣା ଆନିକରି ତମକୁ ଖୁଆଇଥିଲେ, ସେ କଥା ମତେ କହ। ମୁଇଁ ଜନ୍ମ ହେନି ଯେ ଗୋ, ପହଲା କରି ମୋକେ ମୋର୍ ଭେବ ନେଲା କେହେନୁ ଗୋ। ଶ୍ରୀକୃଷ୍ଣ ବୋଲନ୍ତି ମାଇ ଗୋ, କହୁଅଛି ଶୁଣ। ଆହା। ଯେତେବେଲେ ମାତା ଗର୍ଭୁ ଗୋ ହେଲି ମୁଁ ଜନମ। ପ୍ରଥମେ ବସୁଧା ମତେ ଗୋ କୋଲ କଲେ ଯାଇ। କପିଲା ଗାଈର କ୍ଷୀର ମାଇ ଖୁଆଇଲେ ନେଇ। ତମେ ଯେତେବେଲେ ଜନ୍ମ ହେଲ, ସର୍ବପ୍ରଥମେ ତମକୁ ବସୁଧା ବସୁଧା ଧରିଥିଲେ ମାଇ। ଯେ ଆଉ ଗୁଟେ କଥା କହିଲ ଯେ ମତେ ବିଶ୍ୱାସ ନାଇଁ ଲାଗଲା ବାବା। ମା ଯଦି ଛୁଆକେ ଜନ୍ମ କରବେ ବୋଇଲେ ମା ନିଜର କ୍ଷୀର, କଷ କ୍ଷୀର ଖୁଆବାର କଥା। ତମକୁ କାଁ ହେଲା ଯେ କିଆ କରି? ମୋର୍ ମା ସେତେବେଲେ ମତେ ଯେତେବେଲେ ଜନ୍ମ କଲେ, ସେତେବେଲେ ଅଚେତନ ହେଇ ପଡ଼ିଥିଲେ ଗୋ। ହଁ। ସେତେବେଲେ କପିଲା ଗାଈର କ୍ଷୀର ଦେଇଥିଲେ। କପିଲା ଗାଈ ବୋଇଲେ ବି ମୁଇଁ ବିଶ୍ୱାସ ନାଇଁ କରେ। କାଏଁ ବୋଲୁଛ ବାବା? ଯଦି କପିଲା ଗାଈ କ୍ଷୀର ଖାଇଥିଲ ବୋଇଲେ ସେ ଗାଈ କେନ୍ତା ଦିଶୁଥିଲା? ଇଟା ଇ ପିଲାକେ ତମେ ଡରାବା ବୁଦ୍ଧି କରୁଛ। କାଣା ଡରୁଛେଁ ଗୋ? ଯଦି ଗାଈ ଗୋରସ ଖାଇଛନ୍ ବୋଇଲେ ସେ ଗିଆ ଲାଲଟା, ସେ ଧୋବଟା, ସେ ହଲଦିଆଟା, ସେ କଲାଟା, ସେ ହ୍ୱାଇଟ୍ କଲର, ସେ ବ୍ଲୁ କଲର, ସେ ପିଙ୍କ କଲର, ସେଟା ମୁଇଁ ଶୁନବାକେ ଚାହୁଁଛେଁ। ଓଏ ଗୋ ବିଚରା, ତ ବନ୍ଦୀ ଘରେ ଜନ୍ମ ହେଲି ବୋଲୁଛେ। ହଁ। ତାର ମା ତ ଜନ୍ମ କଲା ଆରୁ ସିରିୟସ୍ ହେଇଗଲା କେନ୍। ହେ ଜନ୍ମ ଛୁଆ କେନ୍ ଗୁହାଲକେ ଦେଖି ଯିବା, କେନ୍ତା କେନ୍। ମାଇ ଗୋ। ସେହିପରି ସ୍ୱୟଂ ନାରାୟଣ ଗୋଲୋକ ବିହାରୀ ବିଷ୍ଣୁ। ଏଇଟା ନାଇଁ, ଏଇଟା ତମେ ଡରାବା ବୁଦ୍ଧି କରୁଛ। ନେଇ କହିପାର ବେଲେ ତମେ ମୋର୍ ପାଖେ ଉଠ ବସିଅ ଆର୍ ତମର କ୍ୱାର୍ଟରକେ ଚାଲ। ପିଲାମାନେ କେବେ ଉଠ ବସ ହେଇକରି ଆମେ ରହବାର ପିଲା ନାଇଁ ସେ। ଆଣ୍ଠା, ଆଣ୍ଠା, ଆଣ୍ଠା। ଆଗୋ ମାଇ, ସେ ଗାଈ ଅଟଇ ମାଇ ଗୋ, ଶ୍ୟାମଳ ବର୍ଣ୍ଣର। ବୁଝାଇ କହୁଛି ଗୋ ମାଇ, ଗାଈର କଲର। ସେ ଗାଈ ଗାଈ ହଉଛେ ଶ୍ୟାମଳ ବର୍ଣ୍ଣ। ଶ୍ୟାମଳ ବର୍ଣ୍ଣ ବୋଲେ? ହଁ, ହଁ। ଏକ ବର୍ଣ୍ଣର ଗାଈ ଗୋ, କଳା ଗାଈର କ୍ଷୀର ଖାଇଥିଲି ମାଇ। ସତେ କାଏଁ? ହଁ, ହଁ। ଆଉ ଗୋଟେ କଥା ବାବୁ। ହଁ, ହଁ। ପିଲା ଇ କଥା ତ କହିଦେଲେ। କହିଲେ, କହିଲେ, କହିଲେ। ଇଆଡ଼େ ଟିକେ ଆସ ତ। ତମକୁ ନି କରି ମୁଇଁ ଗୋଟେ କଥାଟେ କହମି। ମୋକେ ନି ନିଅ, ବାବୁକେ ପଛେ ନିଅ। ଓ, ତାଙ୍କେ ନେଇକରି? ହଁ। ଇଟା ଆମର ବାବୁ ଶ୍ୟାମ ବନ୍ଧୁ ଛତ୍ରିଆ। ଛତ୍ରିଆ ବାବୁ, ମୁଇଁ ଛତ୍ରିଆ। ତାଙ୍କର ଗାଁ ହଉଛେ ବିରିଖା। ଆର୍ ମୁଇଁ କରସି ଡନ୍ନା। ହଁ। ତ ବାବୁ ଯେତେବେଲେ ଜନ୍ମ ହେଲେ, ବାବୁକେ ଦେଖବା ଲାଗି ତାଙ୍କର ପଞ୍ଚାୟତ ସାରା, ତାଙ୍କର ଗାଁ ସାରା ଲୋକ ବାବୁକେ ଦେଖବା ଲାଗି। ଆମର ଗାଁ ପଞ୍ଚାୟତ, ଇ ଚକିଆ ପଞ୍ଚାୟତ ଗୋ। ତମର ଗାଁଟେ ବଡ଼ ଗାଁଟେ ବୋଲୁଛେ। ତମର ଇ ନୂଆପଡ଼ା, କଳାହାଣ୍ଡି, ବଲାଙ୍ଗୀର, ବରପାଲି, ସାଲେଭଟା, ବରଗଡ଼, ଇ କାଁ ଗୋ, ଖପରାଖୋଲ, ଭୀମାଖୋଲ, ଦର୍ଲିପାଡ଼ି, ଇ ଗାଁର ତ ନଅ ଲୋକ ଯାଇଥିଲେ ଗୋ, ମୁଇଁ ଜନ୍ମ ହେଲା ବେଲେ, ମୁଇଁ ଚିହ୍ନିଛେଁ ହେମନକେ। କୋନେ ଦେଖଲା ମାରି କଥା। ହଁ, ମୋର ମାର ପେଟନୁ ମୁଇଁ ଦେଖୁଛେଁ କ୍ଲିୟର। ହେଲେ ବାବୁକେ ତ ହେତେ ସାରା ଲୋକ ଦେଖିଛନ୍। ହଁ, ହଁ। ଭଗବାନ କୃଷ୍ଣ ତ ସ୍ୱୟଂ ଗୋଲୋକ ବିହାରୀ ବିଷ୍ଣୁ। ନାଇଁ କି? ତମର ଜନ୍ମ ହେଲାଟା କିଏ କିଏ ଦେଖିଲେ? ତମର ଜନ୍ମ ହେଲା ସମୟ କିଏ କିଏ ଜନ୍ମ ହେଲେ ଯେ କିଏ କିଏ ଦେଖିଥିଲେ ବୋଲୁଛେ? ହଁ। ହୋ, ଇଟା ତମେ ପିଲାକେ ଫସାବା ବୁଦ୍ଧି। ନାଇଁ। ଯେତେବେଳେ ମାତା ଗର୍ଭୁ ଜନମ ହୋଇଲି, ସପ୍ତ ଦିନ ସପ୍ତ ରାତି ଅନ୍ଧକାର କଲି। ଅନ୍ଧକାର କଲି ମାଇ, ଅନ୍ଧକାର କଲି। ନିଦ୍ରା ଘଟିଥିଲି ମାଇ ଏ ତିନି ପୁରରେ। ସତେ। ସର୍ବଜୀବ ଥିଲେ ମାଇ ଘୋର ନିଦ୍ରାରେ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ମୋ ଜନ୍ମ ବାରତା ମାଇ କେହି ନ ଜାଣନ୍ତି। ହଁ। ସେତେବେଳେ ଅଷ୍ଟ ଜଣ ଚେତା ରହିଛନ୍ତି। ହଁ। ଚେତା ରହିଛନ୍ତି ମାଇ, ଚେତା ରହିଛନ୍ତି। ଗୋ ମାଇ। ହଁ ବାବୁ। ମୁହିଁ ଯେତେବେଲେ ଜନମ ହେଲି, ସପ୍ତ ଦିନ ସପ୍ତ ରାତି ଅନ୍ଧକାର ଘଟିଲି। ହଁ। ପୁଣି ନିଦ୍ରା ଘଟି ତିନି ପୁରେ। ହଁ। ସର୍ବଜୀବ ଥିଲେ ମାଇ ଘୋର ନିଦ୍ରାରେ ଗୋ, ହେଲେ ଅଷ୍ଟ ଜଣ ଚେତା ଥିଲେ। ଏହା ଏକ ଆଶ୍ଚର୍ଯ୍ୟଜନକ ଘଟଣା। ଆଠ ଲୋକ ବୋଇଲେ ନାଇଁ ହୁଏ, ସେ ଆଠ ଲୋକର ନାଁ ଗା ବି ମତେ କହ। ହେବ। ହଇ, ହଇ। ଖାଲି ଚକୋଲେଟ ଚୁହିଲେ ହେବା? ନାଁ ଗା? ହଁ। ଖାଲି ଚକୋଲେଟ ଚୁହି ଦେଲେ ନି ହେବା ବୋ। ତେବେ ଢୁଲିଆ? ଚକୋଲେଟ ନାଁ କହିଲେ ବି ହେବା। ଆଗୋ ମାଇ। ଚାବି, ଚାବି ଖେଳ ଯେ ପରେ ହେସି। ଆଗୋ ଚେତା ଥିଲେ ଅଷ୍ଟ ଜଣ। ମନେ କର ସୁଜ୍ଞଜନ ଗୋ ମାଇ, ମନେ କର ସୁଜ୍ଞଜନ। ଆଗୋ ବ୍ରହ୍ମା ଇନ୍ଦ୍ର ଚିତ୍ରସେନ, ନାରଦ ଶିବଟି ଜାଣ ଗୋ ମାଇ, ନାରଦ ଶିବଟି ଜାଣ। ମାଇ ଗୋ, ବ୍ରହ୍ମା, ଇନ୍ଦ୍ର, ଚିତ୍ରସେନ, ନାରଦ ଏବଂ ଶିବ। ଆଗୋ ଦେବକୀ ଯେ ବସୁଦେବ ଉଗ୍ରସେନ ସେହି। ଆହା। ଦେବକୀ ଯେ ବସୁଦେବ ଉଗ୍ରସେନ ସେହି ଗୋ, ଶୁଣ ମାଇ ଗୋ ମୁଁ ତ ଦେଉଛି କହି। ବ୍ରହ୍ମା, ଇନ୍ଦ୍ର, ଚିତ୍ରସେନ, ନାରଦ, ଶିବ, ଦେବକୀ, ବସୁଦେବ, ଉଗ୍ରସେନ। ଇ ଆଠ ଲୋକ ତମର ଜନ୍ମ ହେଲା ସମୟରେ ଯେତେ ଥିଲେ। ହଁ ମାଇ। ହେନ୍ତାଲେ ତମର ଘରକେ ଯହ ଗୋ ବାବୁ। କିଏ? ଇ ରାସ୍ତା ରାସ୍ତା ହେଇକରି ତମର ଘରକେ ଯହ। ଘରକେ? ହୟ, ହୟ। ଆଗୋ ମାଇ। ହଁ। ମୁଇଁ ଘରକେ ଫିରି ନାଇଁ ଯାଏ ଗୋ। ଆମେ ତ ମାମୁଁ ଘରକେ ଆଇଛୁ ପାର, ଘରକେ କେନ୍ତା ଫିରି ଯିମା? ହେଁ? ହଏ ଗୋ, ତମକୁ କା ଅମତମଣା ରଖିଦିଛୁ।